ኦሪት ዘልደት ምዕራፍ 10። ወከመዝ ውእቱ ልደቶሙ ለደቂቀ ኖኅ ሴም ወካም ወያፌት ወተወልዱ ሎሙ ደቂቅ እምድኅረ አይኅ። ወደቂቀ ያፌት ጋሜር ወያጎግ ወማዴ ወይህያን ወቶቤል ወሞሳሕ ወቴርሳህ። ወደቂቀ ጋሜር አስባንሶ ወአራፌት ወቴርጋሞ። ወደቂቀ ይህያን ወኤዎትራስስ ወቁጤ ወሮድኤ። ወእምነ እሉ ተፈልጡ ደስያቲሆሙ ለአሕዛብ በበምድሮሙ ለለ አሐዱ አሐዱ በበነገሮሙ ወበበነገዶሙ ወበበሕዘቢሆሙ። ወደቂቀ ካም ኩሳ ወምስጥያርም ወፉጥ ወከነአን። ወደቂቀ ኩሳ ሶባ ወኤውላጥ ወሳቤቃ ወራጌም ወሰብቃታ። ወደቂቀ ራጌም ሳባ ወዮዳድን ወኩሳ። ወለዶ ለናምሩድ ወውእቱ ዘኮነ ያርብሐዌ ወኮነ ነዓዌ ቅድመ እግዚአብሔር። ወበእንተ ዝንቱ ይቤሉ ከመ ናምሩድ ያርብሕ ዘኮነ ነዓዌ ቅድመ እግዚአብሔር ወኮነ ቅድመ ጥንተ መንግሥቱ በባቢሎን ወኤሬካ ወአርክድ ወካሌድን በምድረ ሰናዖር። ወእምይእቲ ምድር ወፅአ አሶር ወነደቃ ለነነዌ ወለሮቢት ሀገር ዐባይ ወለካላክ ወዳስ ዘሀሎ በማእከለ ነነዌ ወካላክ ዘሀገር ዐባይ። ወምስጥያርም ወለዶሙ ለለድኬም ወለሰሚጦአም ወለሩቢኤል ወለንፍብኤም ወለጲዮርስናኦም ወለኮሶሮኖኦም ዘእምኔሆሙ ወፅኡ ወቆፍሮኦም ወከነአን። ወለዶ ለሲዶን በኵሩ ወለኬጤዎን ወለኢያቡሴዎን ወለአሞሬዎን ወለጌርጌሴዎን ወለኤዌዎን ወለፌርዜዎን ወለሴዎን ወለኤራዴዎን ወለሰማንኤር ወለአማቲ። ወእምድኅረ ዝንቱ ተዘርኡ ነገደ ከነአን። ወኮነ ደወሎሙ ለከነአን እምነ ሲዶን እስከ ጌራራ ወጋዛ ወይበጽሕ እስከ ሰዶም ወገሞራ ወአዳማ ወሴባዮ እስከ ሴላ። ወእሉ እሙንቱ ደቂቁ ለካም በበነገዶሙ ወበበነገሮሙ ወበበብሔሮሙ ወበበሕዘቢሆሙ። ወለሴምኒ ተወልዱ ሎቱ ደቂቅ ወውእቱ አቡሆሙ ለኵሉ ደቂቀ ኤቦር እኁሁ ለያፌት ዘየዐቢ። ወደቂቀ ሴም ኤላም ወአሶር ወአርፋክስድ ውሉድ ወአራም ወቃይናን። ወደቂቀ አራም ኡሳህ ወዮምኤል ወያቴር ወሞሳህ ወአርፋክስድ ወለዶ ለቃይናንም። ወቃይናንም ወለዶ ለሳላ ወሳላ ወለዶ ለኤቦር። ወለኤቦር ተወልዱ ሎቱ ክልኤቱ ደቂቅ ስሙ ለአሐዱ ፋሌቅ እስመ በመዋዕሊሁ ተከፍለት ምድር ወስመ እኁሁ ዮቃጢን። ወዮቃጢን ወለዶሙ ለኤልሞዳድ ወለሳሌፋ ወለሴራሴርሞት ወለሴራህ ወለሃሮዳ ወለአዜላ ወለዴቄላ ወለኡባል ወለአቤሜሌክ ወለሴጌሆ ወለሑፍር ወሄዊ ወለኢዮቦር። ወእሉ ኵሎሙ ደቂቁ ለዮቃጢን። ወኮነ ምንባራቲሆሙ እምነ ማሴ እስከ ሳፊራ ወይበጽሕ ደብረ ሰረቃዌ። እሉ እሙንቱ ደቂቁ ለሴም በበነገዶሙ ወበበነገሮሙ ወበበብሔሮሙ ወበበሕዘቢሆሙ። ወእሉ ነገደ ደቂቁ ለኖኅ በበዘመዶሙ። ወእምነ እሉ ትውልድ ተዘርኡ አሕዛብ ውስተ ገጸ ምድር እምድኅረ አይኅ።